ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܢܒܝܘ̈ܬܐ ܕܒܘܬ ܡܪܬܝ ܡܪܝܡ ܒܬܘܠܬܐ ܘܩܕܝܫܬܐ. ܡܘܚܒ̈ܝ، ܫܡܥܢܐ ܡܝܩܪܐ، ܡܢ ܩܕܡ ܕܥܒܪܢ ܓܘ ܬܦܬܫܬܐ ܓܘ ܥܘܡܩܐ ܕܟܬܒܐ ܩܕܝܫܐ، ܠܡܙܒܘܛܐ ܒܘܬ ܢܒܝܘ̈ܬܐ ܕܥܠ ܡܪܬܝ ܡܪܝܡ ܒܬܘܠܬܐ ܘܩܕܝܫܬܐ، ܒܣܒܪܐ ܝܘܢ ܒܬ ܗܘܝܬ ܕܒܝܩܐ ܓܘ ܐܝܕܬܘܟ ܠܟܬܒܐ ܩܕܝܫܐ، ܘܒܓܢܘܟ ܓܫܩ ܘܚܙܝ ܕܐܟܝ ܐܗܐ ܝܡܐ ܦܝܫܬܐ ܝܠܗ ܡܢܘܒܝܬܐ ܒܘܬ ܕܝܗ. ܘܐܝܟ ܚܕܐ ܝܡܐ ܦܝܫܠܗ ܡܓܘܒܝܬܐ ܒܝܕ ܡܪܐ ܕܟܠ ܠܡܟܡܘܠܐ ܢܝܫܗ ܛܒܐ ܩܐ ܦܘܪܩܢܐ ܕܒܪܢܫܐ ܡܢ ܬܠܬܐ ܒܥܠܕܒܒ̈ܐ ܩܛܠܢ̈ܐ، ܚܛܝܬܐ ܘܡܘܬܐ ܘܣܛܢܐ. ܓܘ ܣܦܪܐ ܕܒܪܝܬܐ، ܩܦܠܐܘܢ 3، ܓܪܓܐ ܕ15، ܗܕܟܐ ܝܠܗ ܒܐܡܪܐ: ܕܫܡܢܝܘܬܐ ܒܬ ܡܬܒܢ ܒܝܠܘܟ ܘܒܝܠ ܒܟܬܐ، ܘܒܝܠ ܙܪܥܘܟ ܘܒܝܠ ܙܪܥܗ. ܡܢ ܕܐܗܐ ܗܡܙܡܬܐ ܒܝܠܦܚ ܒܘܬ ܚܕ ܦܪܨܘܦܐ ܕܝܠܗ ܒܟܬܐ. ܡܕܘܥܐ ܝܠܗ ܒܘܬ ܙܪܥܐ ܕܒܟܬܐ، ܘܠܐ ܙܪܥܐ ܕܓܒܪܐ ܘܒܟܬܐ. ܐܠܐ ܒܐܡܪܐ ܝܠܗ ܒܝܠ ܙܪܥܘܟ ܘܒܝܠ ܙܪܥܗ. ܚܘܐ ܐܬܐ ܠܗ ܡܢ ܓܒܪܐ ܐܕܡ ܕܠܐ ܒܟܬܐ، ܘܡܪܢ ܐܬܐ ܠܗ ܡܢ ܒܟܬܐ ܡܪܝܡ ܕܠܐ ܓܒܪܐ. ܒܣ ܐܗܐ ܗܡܙܡܬܐ ܡܕܘܥܐ ܝܠܗ ܕܐܠܗܐ ܡܘܕܥ ܠܗ ܩܐ ܐܕܡ ܒܘܬ ܡܪܝܡ، ܐܦܢ ܕܠܐ ܡܘܕܟܪܗ ܠܫܡܗ، ܐܝܢܐ ܒܬܡܡܬܐ ܕܙܒܢܐ ܦܝܫܠܗ ܓܠܝܬܐ. ܓܘ ܡܙܡܘܪܐ ܕ87، ܓܪܓܐ ܕ5 ܠ6، ܒܐܡܪܐ ܝܠܗ: ܘܠܨܗܝܘܢ ܒܬ ܦܐܫ ܐܡܝܪܐ، ܐܢܫܐ ܘܐܢܫܐ ܦܝܫܠܗ ܝܠܝܕܐ ܓܘܗ، ܘܗܘ ܥܠܝܐ ܒܬ ܡܩܘܐ ܠܗ. ܡܪܝܐ ܒܬ ܡܢܐ ܐܝܡܢ ܕܟܬܒ ܛܝܦ̈ܐ، ܐܝܡܢ ܕܟܬܒ ܛܝܦ̈ܐ. ܐܗܐ ܦܝܫܠܗ ܝܠܝܕܐ ܬܡܐ. ܡܘܚܒ̈ܝ، ܐܗܐ ܪܙܐ ܕܡܘܕܥ ܠܗ ܕܘܝܕ ܢܒܝܐ ܓܘ ܕܐܗܐ ܡܙܡܘܪܐ، ܦܝܫܠܗ ܡܬܘܡܡܐ ܓܘ ܡܪܝܡ ܒܬܘܠܬܐ. ܘܡܪܝܡ ܡܗܘܨܠ ܠܗ، ܘܒܥܕܢܐ ܕܡܗܨܠܬܗ ܗܘܐ ܠܗ ܡܟܬܒܢܘܬܐ ܕܛܝܦ̈ܐ. ܒܣ ܠܐ ܡܥܓܒܚ ܕܡܪܝܡ ܗܘܐ ܠܗ ܝܡܐ ܩܐ ܩܢܘܡܐ ܬܪܝܢܐ ܕܐܢܫܘܬܐ، ܘܕܐܟܝ ܕܡܙܒܘܛܐ ܝܠܗ ܫܠܝܚܐ ܓܘ ܐܓܪܬܐ ܩܕܡܝܬܐ ܩܐ ܛܝܡܬܐܘܣ، ܩܦܠܐܘܢ 3، ܓܪܓܐ ܕ16، ܒܐܡܪܐ ܝܠܗ: ܓܘܪܐ ܝܠܗ ܐܗܐ سر ܕܕܟܠܐ ܕܐܠܗܐ، ܕܦܝܫܠܗ ܓܠܝܐ ܐܠܗܐ ܒܒܣܪܐ. ܘܓܒܝܬܐ ܕܡܫܝܚܐ ܩܐ ܡܪܝܡ، ܒܐܡܪܐ ܝܠܗ ܒܘܬ ܕܝܗ ܕܘܝܕ ܢܒܝܐ: ܟܠܝܬܐ ܝܠܗ ܡܠܟܬܐ ܒܝܡܝܢܘܟ ܒܕܗܒܐ ܕܐܘܦܝܪ. ܫܡܥܝ ܒܪܬܐ ܘܚܙܝ، ܘܡܟܦܝ ܢܬܟܝ ܘܢܫܝ ܛܝܦܟܝ ܘܒܝܬܐ ܕܒܒܟܝ، ܣܒܒ ܗܘ ܝܠܗ ܡܪܟܝ ܘܣܓܘܕ ܐܠܗ. ܡܙܡܘܪܐ ܕ45، ܓܪܓܐ ܕ9 ܠ11. ܘܡܢܕܪܫ ܒܘܬ ܫܘܒܚܗ ܒܐܡܪܐ ܝܠܗ ܕܘܝܕ ܢܒܝܐ: ܟܠܗ ܚܩܪܬܐ ܝܠܗ ܒܪܬܐ ܕܡܠܟܐ ܠܓܘܝܝ. ܡܙܡܘܪܐ ܕ45، ܓܪܓܐ ܕ13. ܘܒܘܬ ܦܪܦܠܬܗ، ܝܥܢܝ ܦܪܦܠܬܐ ܕܡܪܝܡ ܒܘܬ ܕܝܢ ܒܪܢܫܐ، ܡܨܥܝܘܬܗ ܒܝܠܢ ܠܡܫܝܚܐ، ܒܐܡܪܐ ܝܠܗ ܢܒܝܐ: ܒܓܘܠܐ ܕܠܩܛܐ ܡܢܘܩܫܐ ܒܬ ܦܝܫܐ ܠܘܒܠܬܐ ܠܡܠܟܐ. ܒܬܘܠܬܐ ܕܒܬܪܗ، ܚܒܪ̈ܘܬܗ ܒܬ ܦܝܫܝ ܡܘܬܝ̈ܐ ܐܠܘܟ، ܒܬ ܦܝܫܝ ܡܘܬܝ̈ܐ ܐܠܘܟ، ܘܒܬ ܥܒܪܝ ܓܘ ܥܡܪܐ ܕܡܠܟܐ. ܡܙܡܘܪܐ ܕ45، ܓܪܓܐ ܕ14. ܘܒܘܬ ܒܢܘܢ̈ܗ ܕܒܬ ܗܘܝ ܟܗܢ̈ܐ ܓܘ ܙܒܢܐ ܕܫܦܩܬ، ܒܐܡܪܐ ܝܠܗ: ܒܕܠ ܒܒܘ̈ܬܘܟ ܒܬ ܗܘܝ ܒܢܘܢܘܟ، ܡܬܒܬ ܠܗܘܢ ܠܪ̈ܫܢܐ ܓܘ ܟܠܗ ܐܪܥܐ. ܡܙܡܘܪܐ ܕ45، ܓܪܓܐ ܕ16. ܓܘ ܟܬܒܐ ܕܡܬܠ̈ܐ، ܩܦܠܐܘܢ 31، ܓܪܓܐ ܕ29، ܒܐܡܪܐ ܝܠܗ: ܪܒܐ ܒܢܬ̈ܐ ܥܒܕ ܠܗܘܢ ܟܫܝܛܘܬܐ، ܘܐܢܬ ܣܩܠܟ ܥܠ ܟܠܝܗܝ. ܗܒܝܠ ܡܘܩܪܒ ܠܗ ܡܢ ܒܘܟܪܐ ܕܦܣܩ̈ܐ ܕܒܚܐ ܩܐ ܡܪܝܐ. ܐܝܢܐ ܐܢܬ ܝܐ ܡܪܝܡ، ܡܘܩܪܒ ܠܟ ܒܪܘܢܟ ܕܒܚܐ ܡܢ ܓܒܐ ܕܟܠܗ ܥܠܡܐ. ܢܘܚ ܒܩܒܘܬܗ ܡܦܘܪܩ ܠܗ ܬܡܢܝܐ ܓܢܬ̈ܐ. ܘܐܢܬ ܝܐ ܡܪܝܡ، ܡܦܘܪܩ ܠܟ ܠܟܠܗ ܥܠܡܐ. ܝܐ ܡܪܝܡ، ܐܢܬ ܥܠܘܠ ܝܘܬ ܡܢ ܡܘܫܐ ܒܕܟܝܘܬܐ، ܘܥܠܘܠ ܝܘܬ ܡܢ ܕܘܝܕ ܒܚܘܒܐ، ܘܥܠܘܠ ܝܘܬ ܡܢ ܚܢܘܟ ܘܐܠܝܐ ܒܩܕܝܫܘܬܐ، ܘܥܠܘܠ ܝܘܬ ܡܢ ܐܒܪܗܡ ܘܐܝܣܚܩ ܘܝܥܩܘܒ ܒܗܝܡܢܘܬܐ. ܥܠܘܠ ܝܘܬ ܡܢ ܪܥܘܬ ܒܡܗܘܡܢܘܬܟ، ܘܥܠܘܠ ܝܘܬ ܡܢ ܐܣܬܪ ܒܫܘܦܪܟ ܪܘܚܢܝܐ. ܒܣ ܐܗܐ ܡܬܠܐ ܕܡܠܟܐ ܫܠܝܡܘܢ ܦܝܫܐ ܝܠܗ ܬܘܡܡܐ ܒܡܪܝܡ، ܕܣܩܠܐ ܥܠܘܠ ܡܢ ܟܠܝܗܝ. ܓܘ ܐܫܥܝܐ ܣܦܪܐ ܕ7 ܓܪܓܐ، ܩܦܠܐܘܢ 7 ܓܪܓܐ ܕ14، ܒܐܡܪܐ ܝܠܗ: ܗܐ ܚܡܬܐ ܒܛܢܬܐ ܘܒܠܝܕܐ ܒܪܘܢܐ، ܘܒܬ ܩܪܝܐ ܫܡܗ ܥܡܢܘܐܝܠ. ܕܠܐ ܫܟ ܐܫܥܝܐ ܦܝܫܐ ܝܠܗ ܩܪܝܐ ܒܢܒܝܐ ܕܐܘܢܓܠܝܘܢ، ܣܒܒ ܪܒܐ ܗܡܙܘܡܐ ܝܠܗ ܒܘܬ ܙܒܢܐ ܕܐܘܢܓܠܝܘܢ. ܓܘ ܐܫܥܝܐ ܩܦܠܐܘܢ 19، ܓܪܓܐ ܕ1 ܘ2، ܒܐܡܪܐ ܝܠܗ: ܗܐ ܡܪܝܐ، ܗܐ ܡܪܝܐ ܪܟܝܒܐ ܥܠ ܥܝܒܐ ܩܠܘܠܬܐ، ܘܒܐܬܝܐ ܠܡܨܪܝܢ، ܘܒܬ ܫܝܫܝ ܨܢܡ̈ܐ ܕܡܨܪܝܢ ܡܩܡܗ، ܘܠܒܐ ܕܡܨܪܝܢ ܒܬ ܦܫܪ ܒܓܘܗ. ܐܒܗ̈ܬܐ ܕܥܕܬܐ ܕܢܦܝܚ̈ܐ ܒܪܘܚܐ ܕܩܘܕܫܐ، ܡܕܘܥܐ ܝܢܐ ܕܥܝܒܐ ܩܠܘܠܬܐ ܡܪܝܡ ܝܠܗ، ܣܒܒ ܥܠܠ ܝܠܗ ܡܢ ܥܝܒܐ ܒܨܦܝܘܬܐ ܘܕܟܝܘܬܐ. ܡܢܕܪܫ ܓܘ ܐܫܥܝܐ ܩܦܠܐܘܢ 29 ܓܪܓܐ ܕ11 ܒܐܡܪܐ ܝܠܗ: ܟܬܒܐ ܚܬܝܡܐ ܕܝܗܒܝ ܠܗ ܠܝܕܥܢ̈ܐ ܕܟܬܒܐ، ܒܐܡܪܐ: ܕܩܪܝ ܐܗܐ. ܘܐܡܪ: ܠܐ ܡܨܢ، ܣܒܒ ܚܬܝܡܐ ܝܠܗ. ܡܠܐܟܐ ܓܒܪܐܝܠ ܦܝܫܠܗ ܡܫܘܕܪܐ ܠܟܣ ܒܬܘܠܬܐ ܡܘܛܠܒܬܐ ܠܓܒܪܐ، ܐܝܢܐ ܠܐ ܡܚܘܝܕ ܠܗ ܥܡ ܕܗܘ ܓܒܪܐ. ܐܝܢܐ ܠܐ ܡܚܘܝܕ ܠܗ ܥܡ ܕܗܘ ܓܒܪܐ. ܒܐܡܪܐ ܝܠܗ ܟܬܒܐ، ܟܬܒܐ ܚܬܝܡܐ ܕܝܗܒܝ ܠܗ ܠܝܕܥܢ̈ܐ ܕܟܬܒܐ. ܝܥܢܝ ܡܘܕܝ ܟܬܒܐ ܚܬܝܡܐ؟ ܟܬܒܐ ܚܬܝܡܐ ܝܥܢܝ ܡܪܝܡ ܒܬܘܠܬܐ. ܡܪܝܡ ܒܬܘܠܬܐ ܚܬܝܡܬܐ ܝܗܘܐ. ܘܡܢܝ ܝܗܒܠܗ ܠܟܬܒܐ؟ ܕܠܐ ܫܟ ܟܗܢ̈ܐ. ܘܩܐ ܡܢܝ ܝܗܒܠܗܘܢ؟ ܩܐ ܝܘܣܦ. ܐܝܡܢ ܕܟܗܢ̈ܐ ܛܠܒܠܗܘܢ ܠܡܪܝܡ ܩܐ ܝܘܣܦ. ܘܝܘܣܦ ܓܪܓ ܢܛܪ ܗܘܐ ܠܒܬܘܠܘܬܗ. ܣܒܒ ܐܫܥܝܐ ܢܒܝܐ ܒܐܡܪܐ ܝܠܗ: ܕܩܪܝ ܐܗܐ، ܘܐܡܪ: ܠܐ ܡܨܢ، ܣܒܒ ܕܚܬܝܡܐ ܝܠܗ. ܡܢܕܪܫ ܓܘ ܐܫܥܝܐ ܩܦܠܐܘܢ 53 ܓܪܓܐ 2 ܒܐܡܪܐ ܝܠܗ: ܘܣܩܠܗ ܐܝܟ ܢܘܒܐ ܩܡܗ، ܘܐܝܟ ܥܩܪܐ ܡܢ ܐܪܥܐ ܨܗܝܬܐ، ܘܐܝܟ ܥܩܪܐ ܡܢ ܐܪܥܐ ܨܗܝܬܐ. ܡܘܚܒ̈ܝ، ܟܠܢ ܟܐ ܝܕܥܚ ܐܪܥܐ ܒܪܘܙܬܐ ܠܐ ܝܗܒܐ ܡܓܝܢܬܐ، ܐܠܐ ܒܚܕܐ ܐܘܪܚܐ ܡܥܓܒܢܬܐ ܓܘܪܬܐ. ܘܐܗܐ ܐܪܥܐ ܒܪܘܙܬܐ ܝܠܗ ܡܪܝܡ ܒܬܘܠܬܐ، ܕܠܐ ܦܝܫܠܗ ܡܘܫܬܝܬܐ. ܠܐ ܦܝܫܠܗ ܡܘܫܬܝܬܐ، ܡܘܬܪܝܬܐ ܒܡܝ̈ܐ ܕܡܢ ܓܒܪܐ، ܝܥܢܝ ܠܐ ܝܕܥܠܗ ܠܓܒܪܐ. ܡܢ ܐܫܥܝܐ ܢܒܝܐ ܒܝܠܦܐ ܝܘܚ، ܒܬܘܠܬܐ ܠܐ ܡܨܝܐ ܕܒܛܢܐ ܘܗܝ ܒܬܘܠܬܐ، ܐܠܐ ܒܚܝܠܐ ܕܡܢ ܐܠܗܐ. ܒܘܬ ܕܐܗܐ، ܗܘ ܕܦܝܫܠܗ ܝܠܝܕܐ ܡܢܗ ܝܠܗ ܒܪܘܢܐ ܕܐܠܗܐ. ܘܟܠܝܬܐ ܕܡܪܝܡ ܓܘ ܒܬܘܠܘܬܐ ܗܠ ܝܘܡܐ ܕܫܘܢܝܗ ܝܠܗ ܚܕ ܣܗܡܐ ܠܐ ܡܬܫܢܝܢܐ ܡܢ ܫܪܝܪܘܬܐ ܕܡܬܓܫܡܢܘܬܐ. ܘܡܬܓܫܡܢܘܬܐ ܐܣܝܪܬܐ ܝܠܗ ܓܘ ܒܬܘܠܘܬܐ ܕܡܪܝܡ ܠܥܠܡ. ܓܘ ܣܦܪܐ ܕܐܪܡܝܐ ܢܒܝܐ، ܩܦܠܐܘܢ 31، ܓܪܓܐ ܕ22، ܒܐܡܪܐ ܝܠܗ: ܣܒܒ ܕܒܪܐ ܠܗ ܡܪܝܐ ܚܕܬܐ ܒܐܪܥܐ، ܢܩܒܐ ܒܬ ܚܕܪܝܐ ܓܒܪܐ. ܢܩܒܐ ܒܬ ܚܕܪܝܐ ܓܒܪܐ. ܐܗܐ ܗܡܙܡܬܐ ܕܢܒܝܐ ܒܫܪܝܪܘܬܐ ܡܕܘܥܐ ܝܗܘܐ ܕܒܛܢܐ ܕܡܪܝܡ ܠܐ ܝܗܘܐ ܥܝܕܝܐ، ܐܠܐ ܡܢܕܝ ܝܗܘܐ ܚܕܬܐ ܓܘ ܬܫܥܝܬܐ ܕܒܪܢܫܘܬܐ. ܣܒܒ ܓܘ ܟܠܗ ܬܫܥܝܬܐ ܕܒܪܢܫܘܬܐ ܕܡܢ ܐܕܡ ܘܗܠ ܙܒܢܐ ܕܡܘܠܕܐ ܕܡܪܝܡ، ܗܝܟ ܠܐ ܝܠܗ ܦܝܫܬܐ ܫܡܝܥܬܐ ܕܒܬܘܠܬܐ ܡܗܨܠܐ ܕܠܐ ܓܒܪܐ. ܓܘ ܣܦܪܐ ܕܚܙܩܝܐܝܠ ܢܒܝܐ، ܩܦܠܐܘܢ 44 ܓܪܓܐ 2، ܒܐܡܪܐ ܝܠܗ: ܘܐܡܝܪܗ ܐܠܝ ܡܪܝܐ: ܐܗܐ ܕܪܘܙܐ ܕܒܝܪܐ ܒܬ ܗܘܐ، ܠܐ ܦܐܫ ܦܬܝܚܐ، ܘܐܢܫܐ ܠܐ ܥܒܪ ܒܝܗ، ܣܒܒ ܡܪܝܐ ܐܠܗܐ ܕܝܣܪܝܠ ܥܒܝܪܗ ܒܝܗ، ܘܒܬ ܗܘܐ ܕܒܝܪܐ، ܘܒܬ ܗܘܐ ܕܒܝܪܐ. ܡܢ ܕܐܗܐ ܒܝܠܦܐ ܝܘܚ، ܡܪܝܐ ܐܠܗܐ ܕܝܣܪܝܠ ܥܒܝܪܗ ܒܝܗ، ܐܝܡܢ ܫܪܐ ܠܗ ܪܘܚܐ ܕܩܘܕܫܐ ܥܠ ܡܪܝܡ. ܘܒܬ ܦܐܫ ܕܒܝܪܐ، ܝܥܢܝ ܡܢ ܒܬܪ ܡܘܠܕܐ ܕܡܪܢ ܡܢ ܡܪܝܡ ܒܬܘܠܬܐ، ܚܝܐ ܠܗ ܡܪܝܡ ܓܘ ܒܬܘܠܘܬܐ ܗܠ ܝܘܡܐ ܕܫܘܢܝܗ. ܡܪܒܥܗ ܦܝܫܠܗ ܕܒܝܪܐ، ܡܪܒܥܗ ܦܝܫܠܗ ܕܒܝܪܐ، ܚܝܐ ܠܗ ܓܘ ܒܬܘܠܘܬܐ ܗܠ ܝܘܡܐ ܕܫܘܢܝܗ، ܐܝܟ ܢܒܝܘܬܐ ܕܢܒܝܐ. ܡܘܚܒ̈ܝ، ܓܘ ܚܙܩܝܐܝܠ ܩܦܠܐܘܢ ܩܕܡܝܐ ܓܪܓܐ ܕ22 ܘܗܠ 26. ܐܢ ܩܪܬ ܠܗܘܢ ܟܠܗ ܐܢܝ ܓܪ̈ܓܐ، ܓܘ ܚܘܬܡܐ ܕܓܪܓܐ ܕ26 ܒܐܡܪܐ ܝܠܗ: ܘܥܠ ܕܡܘܬܐ ܕܟܘܪܣܝܐ، ܕܡܘܬܐ ܐܝܟ ܚܙܘܐ ܕܒܪܢܫܐ ܥܠܘܗ ܡܥܠܘܠ. ܡܢ ܕܐܗܐ ܒܝܠܦܐ ܝܘܚ ܕܐܗܐ ܟܘܪܣܝܐ ܡܪܝܡ ܝܠܗ، ܘܒܪܢܫܐ ܕܥܠܘܠ ܡܥܠܘܗ ܝܠܗ ܡܫܝܚܐ. ܪܡܙܐ ܕܐܝܬܠܗܘܢ ܐܣܘܪܐ ܓܘ ܥܬܝܩܬܐ ܒܘܬ ܡܪܬܝ ܡܪܝܡ ܒܬܘܠܬܐ ܘܩܕܝܫܬܐ. ܚܘܐ. ܚܘܐ ܝܡܐ ܝܠܗ ܕܟܠ ܚܝܐ، ܘܡܪܝܡ ܝܡܐ ܝܠܗ ܕܚܝ̈ܐ. ܚܘܐ ܥܠܬܐ ܝܠܗ ܕܢܦܠܬܐ ܘܚܛܝܬܐ، ܘܡܪܝܡ ܥܠܬܐ ܝܠܗ ܕܦܘܪܩܢܐ. ܚܘܐ ܦܝܫܠܗ ܫܩܝܠܬܐ ܡܢ ܓܒܪܐ ܕܠܐ ܒܟܬܐ، ܘܡܪܝܡ ܡܗܘܨܠܗ ܕܠܐ ܓܒܪܐ. ܚܘܐ ܒܛܢܐ ܠܗܡܙܡܬܐ ܕܚܘܘܐ ܘܡܗܘܨܠܗ ܠܡܘܬܐ، ܘܡܪܝܡ ܒܛܢܐ ܒܚܝܠܐ ܕܪܘܚܐ ܕܩܘܕܫܐ ܘܡܗܘܨܠܗ ܠܚܝ̈ܐ. ܚܘܐ ܕܠܐ ܢܛܪܬܗ ܠܦܘܩܕܢܐ ܦܝܫܠܗ ܙܒܛ ܠܣܛܢܐ، ܘܡܪܝܡ ܕܢܛܪܗ ܠܦܘܩܕܢܐ ܫܪܐ ܠܗ ܠܐܗܐ ܙܘܒܛܐ. ܚܘܐ ܡܗܘܡܢܗ ܒܗܡܙܡܬܐ ܕܚܘܘܐ، ܘܡܪܝܡ ܗܘܡܢܗ ܒܗܡܙܡܬܐ ܕܡܠܐܟܐ. ܡܪܝܡ ܒܬܘܠܬܐ ܡܘܕܥܪܗ ܠܐܝܩܪܐ ܩܐ ܓܢܣܐ ܕܒܟܬܐ ܡܢ ܒܬܪ ܚܛܝܬܐ ܕܚܘܐ. ܘܗܕܟܐ ܒܐܡܪܐ ܝܠܗ ܫܠܝܚܐ ܓܘ ܐܓܪܬܐ ܩܕܡܝܬܐ ܩܐ ܛܝܡܬܐܘܣ، ܩܦܠܐܘܢ 2 ܓܪܓܐ ܕ15، ܒܐܡܪܐ ܝܠܗ: ܒܟܬܐ ܦܝܫܠܗ ܦܘܪܩܬܐ ܒܝܕ ܝܠܝܕܬܐ ܕܝܠܐ. ܚܛܝܬܐ ܘܡܘܬܐ ܥܒܝܪܗܘܢ ܠܥܠܡܐ ܒܐܘܪܚܐ ܕܒܟܬܐ، ܝܥܢܝ ܚܘܐ ܩܕܡܝܬܐ. ܘܦܘܪܩܢܐ ܡܒܘܛܠ ܠܗ ܠܚܛܝܬܐ ܘܡܘܬܐ ܒܐܘܪܚܐ ܕܒܟܬܐ، ܐܝܢܝ ܕܝܠܗ ܡܪܝܡ ܚܘܐ ܬܪܝܢܝܬܐ. ܚܘܐ ܡܟܘܣܝ ܠܗ ܠܘܡܐ ܕܒܬܘܠܘܬܗ ܒܛܪܦܐ ܕܚܛܝܬܐ. ܘܡܪܝܡ ܠܒܫ ܠܗ ܓܘ ܒܬܘܠܘܬܗ ܠܒܫܬܐ ܕܫܘܒܚܐ. ܚܘܐ ܚܙܐ ܠܗ ܒܥܝܢܗ ܠܫܘܦܪܐ ܕܛܥܘܢܬܐ. ܘܡܪܝܡ ܚܙܐ ܠܗ ܒܗܝܡܢܘܬܗ ܠܫܘܦܪܐ ܕܦܘܪܩܢܐ. ܚܘܘܐ ܘܚܘܐ ܚܦܝܪܗܘܢ ܩܒܪܐ ܘܕܪܐ ܠܗܘܢ ܠܐܕܡ ܓܘ ܫܝܘܠ. ܓܒܪܐܝܠ ܗܘܡܙܡ ܠܗ ܥܡ ܡܪܝܐ ܘܦܬܚ ܠܗܘܢ ܠܩܒܪܐ ܒܪܙܐ ܛܫܝܐ. ܚܘܐ ܦܝܫܠܗ ܩܪܝܬܐ ܝܡܐ ܕܟܠ ܚܝܐ، ܘܡܪܝܡ ܡܘܟܡܠ ܠܗ ܠܐܗܐ ܩܘܠܐ ܒܡܗܨܠܬܐ ܕܚܝ̈ܐ. ܐܝܠܢܐ ܕܚܝ̈ܐ. ܒܪܝܬܐ، ܩܦܠܐܘܢ 2، ܓܪܓܐ ܕ9. ܒܐܡܪܐ ܝܠܗ: ܐܝܠܢܐ ܕܚܝ̈ܐ ܐܝܬ ܗܘܐ ܓܘܗ ܛܥܘܢܬܐ ܕܚܝ̈ܐ. ܐܢ ܡܪܢ ܗܘ ܝܠܗ ܚܝ̈ܐ، ܒܣ ܡܪܝܡ ܝܠܗ ܗܝ ܐܝܠܢܐ ܕܐܝܬ ܗܘܐ ܠܗ ܐܗܐ ܛܥܘܢܬܐ. ܓܘ ܒܪܝܬܐ، ܩܦܠܐܘܢ 28، ܓܪܓܐ ܕ6 ܠ13، ܒܬ ܩܪܚ ܕܡܕܟܘܪܐ ܝܠܗ ܣܡܠܬܐ ܕܝܥܩܘܒ ܕܚܙܝܐ ܠܗ. ܟܕ ܝܥܩܘܒ ܒܥܪܩܐ ܝܗܘܐ ܡܢ ܩܡ ܐܚܘܢܗ ܥܝܣܘ، ܚܙܐ ܠܗ ܓܘ ܚܠܡܐ ܗܐ ܣܡܠܬܐ ܡܘܬܒܬܐ ܡܢ ܐܪܥܐ ܠܫܡܝܐ، ܘܡܠܐܟ̈ܐ ܒܐܣܩܐ ܘܒܨܠܝܐ. ܘܡܪܝܐ ܒܐܡܪܐ: ܐܢܐ ܝܘܢ ܐܠܗܐ ܕܐܒܪܗܡ ܒܒܘܟ ܘܐܠܗܐ ܕܐܝܣܚܩ. ܒܣ ܡܘܚܒ̈ܝ، ܡܪܝܡ ܝܠܗ ܐܗܐ ܣܡܠܬܐ ܕܒܡܨܥܝܘܬܗ ܨܠܐ ܠܗ ܩܢܘܡܐ ܬܪܝܢܐ ܠܐܪܥܐ ܕܠܘܛܬܐ ܩܐ ܦܘܪܩܢܐ ܕܒܢܝ̈ܢܫܐ. ܡܫܝܚܐ ܨܠܐ ܠܗ ܡܢ ܫܡܝܐ ܠܟܣܐ ܕܒܬܘܠܬܐ، ܘܡܢ ܟܣܐ ܕܒܬܘܠܬܐ ܨܠܐ ܠܗ ܠܬܚܬܝܬܐ ܕܐܪܥܐ، ܘܡܢ ܓܘ ܬܚܬܝܬܐ ܕܐܪܥܐ ܣܩ ܠܗ ܘܡܘܣܩ ܠܗ ܠܚܒܝܫ̈ܐ. ܘܕܐܟܝ ܕܒܐܡܪܐ ܝܠܗ ܓܘ ܝܘܚܢܢ 12، ܓܪܓܐ 32: ܘܐܢܐ ܐܢ ܦܝܫܢ ܡܘܪܡܐ ܡܢ ܐܪܥܐ، ܒܬ ܓܪܫܢ ܠܟܠ ܐܢܫܐ ܠܟܣܠܝ. ܡܢ ܕܐܗܐ ܒܝܠܦܐ ܝܘܚ ܕܡܪܢ ܨܠܐ ܠܗ ܘܣܩ ܠܗ، ܘܡܢܕܪܫ ܒܬ ܨܠܐ ܓܘ ܐܬܝܬܗ ܬܪܝܢܝܬܐ. ܓܘ ܣܦܪܐ ܕܡܦܩܢܐ ܩܦܠܐܘܢ 3، ܓܪܓܐ 2 ܠ10، ܒܬ ܚܙܚ ܣܢܝܐ، ܣܢܝܐ ܕܒܠܥܝܐ ܝܗܘܐ ܒܢܘܪܐ ܘܠܐ ܒܩܝܕܐ. ܘܐܗܐ ܒܪܡܙܐ ܝܗܘܐ ܠܡܪܝܡ ܒܬܘܠܬܐ ܕܒܛܢܬܐ ܢܘܗܪܐ ܕܐܠܗܘܬܐ، ܩܢܘܡܐ ܬܪܝܢܐ، ܘܗܝ ܠܐ ܒܩܝܕܐ ܒܢܘܗܪܐ ܕܐܠܗܘܬܐ. ܚܡܫܐ، ܓܘ ܣܦܪܐ ܕܡܦܩܢܐ، ܩܦܠܐܘܢ 25، ܓܪܓܐ 8 ܠ9، ܒܬ ܩܪܚ ܕܡܕܟܘܪܐ ܝܠܗ ܒܘܬ ܡܫܟܢܐ ܘܩܕܘܫ ܩܘܕܫ̈ܐ. ܡܫܟܢܐ ܓܘܢܐܝܬ ܘܩܕܘܫ ܩܘܕܫ̈ܐ ܦܪܝܫܐܝܬ. ܒܐܡܪܐ ܝܠܗ ܡܪܝ ܐܓܢܛܝܘܣ ܩܕܝܫܐ ܓܘ ܚܕ ܡܢ ܡܐܡܪ̈ܗ: ܡܥܓܒܢܬܐ ܝܠܗ ܝܡܘܟ ܝܐ ܡܪܝ. ܡܢܝ ܠܐ ܡܗܝܡܢ ܠܥܓܝܒܘܬܐ ܕܥܓܝܒܘܝܬ̈ܐ؟ ܒܬܘܠܬܐ ܒܒܛܢܐ، ܒܬܘܠܬܐ ܡܗܨܘܠܐ، ܘܒܬܘܠܬܐ ܦܝܫܠܗ ܒܬܘܠܬܐ ܡܢ ܒܬܪ ܡܘܠܕܐ. ܘܐܢ ܠܐ ܡܨܚ ܠܦܪܡܘܝܐ ܠܝܡܘܟ، ܕܐܟܝ ܡܨܚ ܦܪܡܚ ܠܘܟ ܐܢܬ؟ ܘܒܐܡܪܐ ܝܠܗ ܡܪܝ ܐܦܪܝܡ ܪܒܐ، ܡܠܦܢܐ ܕܥܕܬܐ، ܘܐܘܦ ܙܐ ܦܝܫܐ ܝܗܘܐ ܩܪܝܐ ܡܚܘܪܐ ܕܡܪܝܡ ܒܬܘܠܬܐ. ܒܐܡܪܐ ܝܠܗ: ܐܠܗܐ ܥܒܪܗ ܠܓܘܗ ܘܦܠܝܛ ܠܗ ܡܢܗ ܒܪܢܫܐ. ܡܪܐ ܕܟܠ ܥܒܪܗ ܓܘܗ ܘܦܠܝܛ ܠܗ ܡܢܗ ܪܓܐ. ܪܥܝܐ ܥܒܪܗ ܓܘܗ ܘܦܠܝܛ ܠܗ ܡܢܗ ܦܪܐ. ܥܬܝܪܐ ܥܒܪܗ ܓܘܗ ܘܦܠܝܛ ܠܗ ܡܢܗ ܡܣܟܢܐ. ܥܠܝܐ ܥܒܪܗ ܓܘܗ ܘܦܠܝܛ ܠܗ ܡܢܗ ܡܟܝܟܐ. ܐܪܥܐ ܡܗܘܨܠ ܠܗ ܠܒܘܟܪܐ ܐܕܡ ܩܕܡܝܐ، ܘܡܪܝܡ ܡܗܘܨܠ ܠܗ ܠܒܘܟܪܐ ܐܕܡ ܬܪܝܢܐ ܡܫܝܚܐ. ܩܛܝܐ ܕܐܗܪܘܢ ܡܘܓܝܢܐ، ܘܩܝܣܐ ܒܪܘܙܐ ܝܗܒܠܗ ܛܥܘܢܬܐ. ܐܕܝܘܡ ܦܝܫܠܗ ܓܠܝܐ ܐܗܐ ܪܙܐ، سر، ܣܒܒ ܒܬܘܠܬܐ ܒܛܢܐ ܒܪܘܢܐ. ܡܘܕܝ ܝܠܗ ܕܘܡܝܐ ܘܐܣܘܪܐ ܒܝܠ ܡܫܟܢܐ ܘܩܕܘܫ ܩܘܕܫ̈ܐ ܘܡܪܝܡ ܒܬܘܠܬܐ؟ ܓܘ ܡܫܟܢܐ ܝܢ ܩܕܘܫ ܩܘܕܫ̈ܐ ܟܐ ܫܪܐ ܗܘܐ ܐܠܗܐ، ܘܡܪܝܡ ܗܘܐ ܠܗ ܡܫܟܢܐ ܩܐ ܐܠܗܐ، ܘܩܕܘܫ ܩܘܕܫ̈ܐ ܩܐ ܩܢܘܡܐ ܬܪܝܢܐ. ܩܕܘܫ ܩܘܕܫ̈ܐ ܦܪܝܫܐ ܝܗܘܐ ܡܢ ܡܫܟܢܐ ܩܕ ܫܪܐ ܗܘܐ ܐܠܗܐ ܓܘܗ. ܘܐܗܐ ܛܘܦܣܐ ܝܗܘܐ ܕܓܒܝܬܐ ܕܐܠܗܐ ܠܡܪܝܡ ܡܢ ܓܘ ܥܠܡܐ، ܦܪܝܫܐ ܠܗ ܡܢ ܓܘ ܥܠܡܐ ܩܐ ܓܢܗ. ܘܩܕܘܫ ܩܘܕܫ̈ܐ ܟܐ ܦܐܫ ܗܘܐ ܡܫܝܚܐ ܘܡܩܘܕܫܐ، ܘܡܪܝܡ ܦܝܫܠܗ ܡܫܝܚܬܐ ܘܡܩܘܕܫܬܐ ܒܪܘܚܐ ܕܩܘܕܫܐ. ܓܘ ܩܕܘܫ ܩܘܕܫ̈ܐ ܦܝܫܐ ܝܗܘܘ ܢܛܝܪ̈ܐ ܠܘܚ̈ܐ ܕܫܪܥܬ ܘܢܡܘܣܐ، ܝܥܢܝ ܗܡܙܡܬܐ ܕܐܠܗܐ ܕܝܗܒܐ ܠܗ ܩܐ ܡܘܫܐ. ܐܢܝ ܕܦܝܫܐ ܝܗܘܘ ܢܩܝܪ̈ܐ ܥܠ ܠܘܚ̈ܐ ܕܟܐܦܐ. ܐܝܢܐ ܓܘ ܩܕܘܫ ܩܘܕܫ̈ܐ ܕܒܬܘܠܬܐ ܫܪܐ ܠܗ ܡܠܬܐ ܕܐܠܗܐ، ܗܘ ܕܦܝܫܠܗ ܚܙܝܐ ܓܘ ܦܓܪܐ. ܡܫܟܢܐ ܡܩܘܕܫܐ ܝܗܘܐ ܓܘ ܛܝܦܐ، ܘܩܕܘܫ ܩܘܕܫ̈ܐ ܡܩܘܕܫܐ ܝܗܘܐ ܓܘ ܡܨܥܝܘܬܐ ܕܡܫܟܢܐ. ܘܡܪܝܡ ܒܬܘܠܬܐ ܩܕܝܫܬܐ ܝܠܗ ܒܟܠ ܥܕܢܐ ܓܘ ܡܨܥܝܘܬܐ ܕܥܕܬܐ ܩܕܝܫܬܐ ܕܐܠܗܐ. ܓܘ ܣܦܪܐ ܕܬܢܝܢ ܢܡܘܣܐ، ܩܦܠܐܘܢ 31، ܓܪܓܐ ܕ26، ܒܬ ܩܪܚ ܘܒܬ ܚܙܚ ܒܘܬ ܩܒܘܬܐ ܕܩܘܠܐ. ܩܒܘܬܐ ܕܩܘܠܐ. ܐܗܐ ܩܒܘܬܐ، ܐܝܟ ܡܕܥܢܘܬܐ ܕܟܬܒܐ ܩܕܝܫܐ، ܦܝܫܐ ܝܗܘܐ ܢܛܝܪܐ ܓܘܗ ܡܠܬܐ ܕܐܠܗܐ، ܝܥܢܝ ܠܘܚ̈ܐ ܕܦܝܫܐ ܝܗܘܐ ܟܬܝܒ̈ܐ ܓܘܝܗܝ 10 ܦܘܩܕܢ̈ܐ، ܟܬܒܐ ܕܢܡܘܣܐ. ܩܒܘܬܐ ܕܓܘ ܩܘܠܐ ܚܕܬܐ ܝܠܗ ܡܪܝܡ ܒܬܘܠܬܐ ܕܢܛܝܪܐ ܝܗܘܐ ܓܘܗ ܡܠܬܐ ܕܐܠܗܐ. ܩܒܘܬܐ ܕܓܘ ܥܬܝܩܬܐ ܦܝܫܬܐ ܝܗܘܐ ܛܥܢܬܐ ܒܬܪܝ ܕܝܘܢܝ̈ܬܐ ܕܩܝܣܐ. ܝܥܢܝ ܡܢ ܕܦܢܬ̈ܐ ܕܩܒܘܬܐ ܐܝܬ ܗܘܐ ܬܪܝ ܩܘܦ̈ܐ ܕܩܝܣܐ ܕܟܐ ܛܥܢܝ ܗܘܘ ܠܗ ܟܗܢ̈ܐ ܠܩܒܘܬܐ ܠܡܫܢܘܝܗ ܡܢ ܕܘܟܐ ܠܕܘܟܐ. ܐܝܢܐ ܒܬܘܠܬܐ ܡܪܝܡ، ܩܒܘܬܐ ܕܩܘܠܐ ܚܕܬܐ، ܒܛܢܐ ܠܗܘ ܕܦܝܫܠܗ ܬܠܝܐ ܥܠ ܬܪܝ ܩܛܥ̈ܬܐ ܕܩܝܣܐ. ܩܒܘܬܐ ܕܓܘ ܥܬܝܩܬܐ ܢܛܝܪܐ ܝܗܘܐ ܓܘܗ ܡܢܢܐ ܕܨܠܐ ܠܗ ܡܢ ܫܡܝܐ. ܐܝܢܐ ܡܪܝܡ ܩܒܘܬܐ ܝܗܘܐ ܩܐ ܡܢܢܐ ܚܕܬܐ ܕܐܟܠܢܗ ܠܐ ܡܐܬ. ܟܠ ܡܢܕܝ ܕܦܝܫܐ ܝܗܘܐ ܚܘܡܝܐ ܘܢܛܝܪܐ ܓܘ ܩܒܘܬܐ ܕܥܬܝܩܬܐ، ܒܪܡܙܐ ܝܗܘܐ ܠܡܪܢ ܝܫܘܥ ܡܫܝܚܐ. ܘܕܠܐ ܫܟ، ܡܪܝܡ ܒܬܘܠܬܐ ܘܩܕܝܫܬܐ ܝܗܘܐ ܩܒܘܬܐ. ܩܒܘܬܐ ܡܛܘܪܣܬܐ ܝܗܘܐ ܡܢ ܩܝܣܐ ܕܠܐ ܚܪܘܒܐ. ܛܘܪܣܬܐ ܝܗܘܐ ܡܢ ܩܝܣܐ ܕܠܐ ܚܪܘܒܐ. ܛܘܦܣܐ ܝܗܘܐ ܠܒܬܘܠܘܬܐ ܕܡܪܝܡ ܕܦܝܫܠܗ ܢܛܝܪܬܐ ܘܠܐ ܚܪܘܒܠܗ ܗܠ ܫܘܢܝܗ. ܘܕܗܒܐ ܕܦܝܫܬܐ ܝܗܘܐ ܩܪܡܬܐ، ܟܘܣܝܬܐ ܩܒܘܬܐ ܡܢ ܓܘܝܐ ܘܡܢ ܒܕܪ، ܒܪܡܙܐ ܝܗܘܐ ܠܐܠܗܘܬܐ ܕܚܘܝܕܬܐ ܝܗܘܐ ܒܐܢܫܘܬܐ ܕܦܝܫܠܗ ܫܩܝܠܬܐ ܡܢܗ، ܝܥܢܝ ܡܢ ܡܪܝܡ ܒܬܘܠܬܐ ܕܦܝܫܠܗ ܫܩܝܠܬܐ ܐܢܫܘܬܐ. ܓܘ ܩܒܘܬܐ ܦܝܫܐ ܝܗܘܘ ܢܛܝܪ̈ܐ ܩܘܕܫ̈ܐ، ܘܓܘ ܡܪܝܡ ܦܝܫܐ ܝܗܘܘ ܢܛܝܪ̈ܐ ܚܠܥܬ̈ܐ ܛܒ̈ܐ. ܓܘ ܣܦܪܐ ܕܡܦܩܢܐ، ܩܦܠܐܘܢ 25، ܓܪܓܐ 31 ܠ40، ܒܬ ܩܪܚ ܘܒܬ ܚܙܚ ܕܡܕܟܘܪܐ ܝܠܗ ܩܢܕܝܠܐ ܕܕܗܒܐ. ܩܢܕܝܠܐ ܕܕܗܒܐ. ܟܠܝܗܝ ܬܓܡ̈ܐ ܕܓܘ ܫܡܝܐ ܠܐ ܡܨܝ ܕܕܡܝ ܠܡܪܝܡ ܕܝܠܗ ܩܢܕܝܠܐ ܕܕܗܒܐ ܕܛܥܢܬܐ ܝܠܗ ܠܒܗܪܐ ܫܪܝܪܐ. ܩܢܕܝܠܐ ܕܓܘ ܥܬܝܩܬܐ ܦܝܫܬܐ ܝܗܘܐ ܡܛܘܪܣܬܐ ܒܐܝܕܬ̈ܐ ܕܒܪܢܫܐ، ܘܡܢ ܕܗܒܐ ܨܦܝܐ، ܘܟܐ ܦܝܫܐ ܗܘܐ ܡܘܠܝܬܐ ܒܠܝܠܐ ܘܒܝܘܡܐ ܒܙܝܬܐ. ܐܝܢܐ ܓܘ ܡܪܝܡ ܫܪܐ ܠܗ ܗܘ ܕܒܘܗܪܢܗ ܠܟܠ ܒܪܢܫܐ ܕܐܬܐ ܠܗ ܠܥܠܡܐ، ܣܒܒ ܗܘ ܝܠܗ ܫܡܫܐ ܕܙܕܝܩܘܬܐ، ܘܒܗܪܗ ܒܗܪܢܐ ܝܠܗ ܘܒܠܝܠܐ ܘܒܝܘܡܐ ܘܒܟܠ ܙܒܢܐ ܘܕܘܪܐ ܗܠ ܐܬܝܬܗ. ܓܘ ܐܓܪܬܐ ܩܕܡܝܬܐ ܕܦܘܠܘܣ ܫܠܝܚܐ ܩܐ ܩܘܪ̈ܢܬܝܐ، ܓܘ ܩܦܠܐܘܢ ܕ10، ܓܪܓܐ ܕ4، ܒܬ ܚܙܚ ܕܡܕܘܥܐ ܝܠܗ ܒܘܬ ܟܐܦܐ. ܟܐܦܐ ܛܘܦܣܐ ܝܗܘܐ ܕܡܫܝܚܐ. ܐܝܢܐ ܐܢ ܓܫܩܚ ܥܠ ܕܐܗܐ ܟܐܦܐ ܡܢ ܓܒܐ ܐܚܪܢܐ، ܒܬ ܚܙܚ ܒܪܡܙܐ ܝܠܗ ܠܡܪܝܡ. ܟܐܦܐ ܒܟܝܢܗ ܫܬܝܩܐ ܝܠܗ. ܠܝܬ ܓܘܗ ܠܐ ܡܝ̈ܐ ܘܠܐ ܚܝ̈ܐ. ܐܝܢܐ ܝܗܒܠ ܠܗ ܡܝ̈ܐ ܩܐ ܕܐܢܝ ܕܨܗܝܐ ܝܗܘܘ ܓܘ ܒܪܝܐ. ܘܡܪܝܡ ܒܬܘܠܬܐ ܝܗܒܠ ܠܗ ܩܐ ܟܠܗ ܒܪܢܫܘܬܐ ܡܝ̈ܐ ܕܚܝ̈ܐ. ܡܢ ܟܐܦܐ ܦܠܝܛ ܠܗܘܢ ܡܝ̈ܐ ܘܗܝ ܠܐ ܫܡܛ ܠܗ. ܗܕܟܐ ܡܪܢ ܡܝ̈ܐ ܕܚܝ̈ܐ ܦܠܝܛ ܠܗ ܡܢ ܡܪܝܡ ܘܒܬܘܠܘܬܗ ܠܐ ܚܪܒ ܠܗ. ܠܘܚ̈ܐ ܕܢܡܘܣܐ. ܠܘܚ̈ܐ ܕܢܩܝܪܐ ܝܗܘܘ ܓܘܝܗܝ ܡܠܬܐ ܕܐܠܗܐ، ܝܥܢܝ 10 ܦܘܩܕܢ̈ܐ، ܒܪܡܙܐ ܝܗܘܘ ܠܡܪܝܡ، ܕܓܘܗ ܦܝܫܠܗ ܢܩܝܪܬܐ ܡܠܬܐ ܕܐܠܗܐ. ܕܐܟܝ ܕܒܐܡܪܐ ܝܠܗ ܫܠܝܚܐ: ܒܪܒܐ ܣܗܡ̈ܐ ܘܒܪܒܐ ܬܗܪ̈ܐ ܗܘܡܙܡ ܠܗ ܐܠܗܐ ܥܡ ܐܒܗ̈ܬܢ ܒܢܒܝ̈ܐ ܡܢ ܩܕܝܡܝ، ܘܒܚܪܬܐ ܕܐܢܝ ܝܘܡܢ̈ܐ ܗܘܡܙܡ ܠܗ ܥܡܢ ܒܒܪܘܢܗ. ܥܒܪ̈ܝܐ 1، ܓܪܓܐ ܕ1. ܗܕܟܐ ܒܫܪܝܬܐ ܓܘ ܡܪܝܡ، ܡܘܠܕܐ ܡܢ ܡܪܝܡ، ܗܘܡܙܡ ܠܗ ܦܬܐ ܠܦܬܐ ܥܡ ܓܢܣܐ ܕܒܢܝ̈ܢܫܐ. ܓܘ ܣܦܪܐ ܕܡܦܩܢܐ، ܩܦܠܐܘܢ 16 ܓܪܓܐ 33، ܒܬ ܚܙܚ ܡܕܟܘܪܐ ܝܠܗ ܒܘܬ ܡܢܐ ܕܡܢܐ. ܩܐ ܕܟܪܐ ܕܐܗܐ ܥܓܝܒܘܬܐ ܕܗܘܐ ܠܗ ܥܡ ܛܝܦܐ ܩܐ 40 ܫܢ̈ܐ ܓܘ ܒܪܝܐ، ܦܩܝܕ ܠܗ ܡܪܝܐ ܩܐ ܡܘܫܐ ܕܬܪܨ ܡܢܐ ܡܢ ܕܗܒܐ، ܡܢܐ ܡܢ ܕܗܒܐ، ܠܢܛܪܐ ܘܚܡܘܝܐ ܓܘܗ ܚܕ ܣܗܡܐ ܡܢ ܡܢܐ. ܠܢܛܪܐ ܘܚܡܘܝܐ ܓܘܗ ܚܕ ܣܗܡܐ ܡܢ ܡܢܐ. ܡܫܝܚܐ ܝܠܗ ܗܘ ܡܢܐ ܛܫܝܐ، ܕܐܟܝ ܕܚܙܚ ܓܘ ܓܠܝܢܐ ܩܦܠܐܘܢ 2 ܓܪܓܐ ܕ17. ܕܨܠܐ ܠܗ ܐܗܐ ܡܢܐ ܡܢ ܫܡܝܐ ܩܐ ܚܝ̈ܐ ܕܟܠܗ ܥܠܡܐ. ܒܣ ܡܪܝܡ ܝܠܗ ܗܘ ܡܢܐ، ܡܪܝܡ ܝܠܗ ܗܘ ܡܢܐ ܕܓܘܗ ܦܝܫܠܗ ܛܫܝܐ ܡܫܝܚܐ ܗܠ ܝܘܡܐ ܕܡܘܠܕܐ. ܓܘ ܡܢܝܢܐ ܕ17، ܓܘ ܣܦܪܐ ܕܡܢܝܢܐ ܩܦܠܐܘܢ 17 ܓܪܓܐ ܕ1 ܠ8، ܒܬ ܩܪܚ ܕܡܕܟܘܪܐ ܝܠܗ ܒܘܬ ܩܛܝܐ ܕܐܗܪܘܢ. ܘܐܗܐ ܩܛܝܐ ܕܐܗܪܘܢ ܒܪܡܙܐ ܝܗܘܐ ܠܡܪܝܡ ܕܓܘ ܒܬܘܠܘܬܗ ܒܛܢܐ. ܩܛܝܐ ܕܐܗܪܘܢ ܠܐ ܦܝܫܠܗ ܢܨܘܒܬܐ ܓܘ ܐܪܥܐ ܘܡܘܫܬܝܬܐ ܡܝ̈ܐ ܡܘܓܝܢܐ. ܗܕܟܐ ܐܘܦ ܡܪܝܡ ܕܠܐ ܢܨܝܒܬܐ ܓܘ ܒܪܢܫܐ ܘܡܘܬܪܝܬܐ ܒܡܝ̈ܐ ܕܒܪܢܫܐ، ܡܘܓܝܢܐ ܘܝܗܒܠܗ ܠܡܠܬܐ ܕܐܠܗܐ. ܩܛܝܐ ܕܐܗܪܘܢ، ܐܢ ܓܫܩܚ ܠܗ، ܒܚܕ ܡܢ ܝܘܡܢ̈ܐ ܝܗܘܐ ܚܕ ܦܐܘܐ ܡܢ ܐܝܠܢ̈ܐ ܦܝܫܠܗ ܩܛܝܥܬܐ ܩܕ ܗܘܝܐ ܩܛܝܐ. ܗܕܟܐ ܐܘܦ ܡܪܝܡ ܒܪܬܐ ܝܗܘܐ ܡܝܘܩܪܬܐ ܡܢ ܚܕ ܒܝܬܐ ܡܒܘܪܟܐ. ܦܪܝܫܐ ܠܗ ܓܢܗ ܡܢ ܥܠܡܐ ܩܕ ܗܘܝܐ ܩܐ ܡܪܝܐ ܩܛܝܐ. ܩܛܝܐ ܕܐܗܪܘܢ ܦܝܫܠܗ ܡܘܬܒܬܐ ܓܘ ܡܫܟܢܐ، ܐܝܟ ܕܡܕܟܘܪܐ ܝܠܗ ܟܬܒܐ ܩܕܝܫܐ، ܩܡ ܡܪܝܐ ܘܝܗܒܠܗ ܛܥܘܢܬܐ. ܘܡܪܝܡ ܚܝܐ ܠܗ ܓܘ ܗܝܟܠܐ ܕܡܪܝܐ ܗܠ ܕܝܗܒܠܗ ܛܥܘܢܬܐ ܒܡܫܚܕܬܐ ܕܡܠܐܟܐ. ܐܢ ܡܪܝܐ ܒܘܬ ܚܛܪ ܕܓܘܪ̈ܐ ܕܟܗܢ̈ܐ ܝܗܒܠܗ ܛܥܘܢܬܐ ܒܐܘܪܚܐ ܡܥܓܒܢܬܐ ܒܩܛܝܐ ܕܐܗܪܘܢ، ܠܐ ܡܨܐ ܒܘܬ ܚܛܪ ܕܓܘܪ̈ܐ ܕܟܗܢ̈ܐ ܕܠܥܠܡ، ܐܝܢܝ ܕܝܠܗ ܡܫܝܚܐ، ܕܝܗܒܠ ܛܥܘܢܬܐ ܚܝܬܐ ܒܡܪܝܡ؟ ܘܝ ܠܬܕܡܘܪܬܐ ܘܠܦܘܠܚܢܐ ܕܐܠܗܐ. ܓܘ ܣܦܪܐ ܕܕܢܝܐܝܠ ܢܒܝܐ، ܩܦܠܐܘܢ 2، ܓܪܓܐ 34 ܠ45، ܕܢܝܐܝܠ ܡܦܘܫܩ ܠܗ ܠܚܘܠܡܐ ܒܘܬ ܩܝܡܬܐ ܕܬܘܪܨܬܐ ܝܗܘܐ ܡܢ ܕܗܒܐ ܘܣܐܡܐ، ܢܚܫܐ ܘܦܪܙܠܐ. ܐܗܐ ܒܪܡܙܐ ܝܗܘܐ ܠܡܠܟܘ̈ܬܐ. ܘܒܐܡܪܐ ܝܠܗ: ܘܟܐܦܐ ܦܝܫܠܗ ܩܛܝܥܐ ܡܢ ܛܘܪܐ ܕܠܐ ܐܝܕܬܐ ܕܒܪܢܫܐ، ܘܢܦܪ ܠܗ ܘܬܒܪܗ ܠܐܗܐ ܩܝܡܬܐ. ܟܐܦܐ ܒܪܡܙܐ ܝܗܘܐ ܠܡܫܝܚܐ. ܐܢ ܩܪܚ ܡܢܕܪܫ ܓܘ ܕܢܝܐܝܠ، ܩܦܠܐܘܢ 4 ܓܪܓܐ 3، ܒܐܡܪܐ ܝܠܗ: ܢܝܫܢܩܘܗܝ ܟܡܐ ܓܘܪ̈ܐ، ܘܥܓܝܒܘܬܘܗܝ ܟܡܐ ܙܪܒܢ̈ܐ. ܡܠܟܘܬܗ ܡܠܟܘܬܐ ܕܥܠܡ، ܘܚܘܟܡܗ ܥܠ ܕܘܪܐ ܘܕܘܪܐ. ܒܣ ܡܘܚܒ̈ܝ، ܐܗܐ ܢܒܝܘܬܐ ܕܢܝܐܝܠ ܥܠ ܡܫܝܚܐ ܝܠܗ، ܕܐܬܐ ܠܗ ܥܒܕ ܠܗ ܢܝܫܢܩ̈ܐ ܘܥܓܝܒܘܝܬ̈ܐ، ܘܡܠܟܘܬܗ ܟܠܝܬܐ ܝܠܗ ܠܥܠܡ، ܘܚܘܟܡܗ ܠܕܘܪܐ ܕܕܘܪ̈ܐ. ܩܛܥܐ ܕܟܐܦܐ ܕܬܒܪܗ ܠܩܝܡܬܐ، ܝܥܢܝ ܡܫܝܚܐ ܒܡܘܠܕܗ ܒܬܒܪܐ ܝܠܗ ܠܚܝܠܐ ܕܣܛܢܐ ܕܡܚܟܘܡܐ ܝܗܘܐ ܓܘ ܟܠܝܗܝ ܡܠܟܘ̈ܬܐ. ܘܡܪܝܡ ܝܠܗ ܗܘ ܛܘܪܐ ܕܡܢܗ ܦܝܫܠܗ ܝܠܝܕܐ ܡܫܝܚܐ ܕܠܐ ܙܪܥܐ ܐܢܫܝܐ. ܕܐܟܝ ܕܟܐܦܐ ܦܝܫܠܗ ܫܠܝܦܐ ܡܢ ܛܘܪܐ ܕܠܐ ܐܝܕܬܐ ܕܒܪܢܫܐ. ܓܘ ܣܦܪܐ ܕܚܙܩܝܐܝܠ ܢܒܝܐ، ܩܦܠܐܘܢ 44 ܓܪܓܐ 2، ܡܕܟܘܪܐ ܝܠܗ ܘܒܐܡܪܐ: ܐܗܐ ܬܪܥܐ ܡܪܝܡ ܝܠܗ، ܕܡܢܗ ܥܒܪܗ ܡܫܝܚܐ ܘܦܠܝܛ ܠܗ، ܒܬܘܠܘܬܗ ܦܝܫܠܗ ܢܛܪܬܐ. ܒܬ ܚܙܚ ܓܘ ܕܐܗܐ ܣܦܪܐ ܕܒܐܡܪܐ ܝܠܗ: ܡܪܝܐ ܐܠܗܐ ܕܝܣܪܝܠ ܥܒܪܗ ܒܕܐܗܐ ܬܪܥܐ ܘܦܠܝܛ ܠܗ، ܘܬܪܥܐ ܦܝܫܠܗ ܕܒܝܪܐ، ܘܡܢܕܪܫ ܠܐ ܥܒܪ ܠܗ ܒܪܢܫܐ ܒܝܗ. ܒܣ ܡܘܚܒ̈ܝ، ܐܗܐ ܬܪܥܐ ܡܪܝܡ ܝܠܗ. ܡܢܗ ܥܒܪܗ ܡܫܝܚܐ ܘܦܠܝܛ ܠܗ، ܘܦܝܫܠܗ ܕܒܝܪܐ، ܒܬܘܠܘܬܗ ܦܝܫܠܗ ܢܛܪܬܐ. ܓܘ ܣܦܪܐ ܕܥܒܪ̈ܝܐ، ܩܦܠܐܘܢ 9 ܓܪܓܐ ܕ4، ܒܬ ܩܪܚ ܘܒܬ ܚܙܚ ܡܐܢܐ ܕܦܪܡܐ. ܐܢ ܓܫܩܚ ܒܕܩܬ ܥܠ ܡܐܢܐ ܕܦܪܡܐ، ܒܬ ܚܙܚ ܟܐ ܦܐܫ ܡܐܢܐ ܕܦܪܡܐ ܛܥܝܢܐ ܒܬܠܬܐ ܫܫܠܝܬ̈ܐ. ܘܐܢܐ ܬܠܬܐ ܫܫܠܝܬ̈ܐ ܒܪܡܙܐ ܝܢܐ ܠܬܠܝܬܝܘܬܐ ܩܕܝܫܬܐ. ܘܗܝ ܫܫܠܬܐ ܡܨܥܝܬܐ ܕܟܐ ܡܪܡܐ ܘܡܨܠܝܐ ܠܟܣܝܬܐ، ܝܠܗ ܒܛܘܦܣܐ ܕܡܫܝܚܐ ܡܠܬܐ ܨܠܐ ܠܗ ܘܣܩ ܠܗ ܡܢ ܓܘ ܥܘܒܐ ܕܡܪܝܡ. ܘܡܢܐ ܒܓܢܗ ܒܪܡܙܐ ܝܠܗ ܠܒܛܝܢܘܬܐ ܕܡܪܝܡ. ܘܫܟܪܐ ܕܓܘܗ ܒܪܡܙܐ ܝܠܗ ܠܓܘܢܓܪ̈ܐ ܡܪܝܪ̈ܐ ܕܒܬ ܩܒܠ ܠܗܘܢ ܗܘ ܕܦܐܫ ܝܠܝܕܐ ܡܢ ܡܪܝܡ. ܘܒܣܡܐ ܕܦܐܫ ܕܪܝܐ ܓܘܗ ܒܪܡܙܐ ܝܠܗ ܠܕܒܚܬܐ ܕܒܬ ܝܗܒܠ ܠܗ ܡܪܢ ܦܓܪܗ، ܘܡܢ ܒܬܪ ܕܦܐܫ ܡܘܩܕܐ ܒܫܟܪܐ ܘܕܩܒܠ ܓܘܢܓܪ̈ܐ، ܒܬ ܝܗܒܠ ܪܝܚܐ ܕܣܘܙܓܪܐ ܕܐܠܗܐ ܥܡ ܒܪܢܫܐ. ܟܘܢܝ̈ܐ ܫܘܡܗ̈ܐ ܕܒܝܗܝ ܦܝܫܠܗ ܩܪܝܬܐ ܡܪܝܡ ܒܬܘܠܬܐ ܘܩܕܝܫܬܐ. ܚܘܐ ܚܕܬܐ. ܬܪܥܐ ܕܚܙܩܝܐܝܠ. ܫܘܒܗܪܐ ܕܝܗܘܕܐ. ܟܐܦܐ ܛܝܡܢܐ. ܝܡܐ ܕܥܡܢܘܐܝܠ. ܫܡܝܐ ܬܪܝܢܝܬܐ. ܝܡܐ ܒܬܘܠܬܐ. ܒܬܘܠܬܐ ܕܟܠ ܙܒܢܐ. ܝܡܐ ܕܡܫܝܚܐ. ܓܙܐ ܕܛܒܬ̈ܐ. ܝܡܐ ܕܪ̈ܚܡܐ. ܝܡܐ ܕܚܝ̈ܐ. ܒܛܢܬܐ ܕܠܐ ܙܘܘܓܐ. ܝܡܐ ܕܢܘܗܪܐ. ܝܡܐ ܕܦܘܪܩܢܐ. ܟܘܟܒܐ ܕܡܕܢܚܐ. ܡܕܝܢܬܐ ܡܩܘܕܫܬܐ ܕܡܠܟܐ ܓܢܒܪܐ. ܝܡܐ ܕܦܪܘܩܐ. ܟܪܡܐ ܕܩܢܛܝܦܐ ܕܚܝ̈ܐ. ܡܠܟܬܐ ܕܡܢ ܝܡܝܢܐ ܕܡܫܝܚܐ. ܒܬܘܠܬܐ ܩܕܝܫܬܐ. ܝܡܐ ܕܦܐܪܐ. ܥܝܢܐ ܕܡܝ̈ܐ ܕܚܝ̈ܐ. ܥܝܢܐ ܕܟܪܡܐ. ܝܘܢܐ ܨܦܝܬܐ. ܚܕܘܬܐ ܕܙܕܝܩ̈ܐ. ܩܘܠܐ ܕܢܒܝ̈ܐ. ܟܠܬܐ ܕܟܝܬܐ. ܒܬܘܠܬܐ ܚܟܝܡܬܐ. ܐܘܪܫܠܡ ܐܪܥܢܝܬܐ. ܫܘܪܐ ܕܦܘܪܩܢܐ. ܝܡܐ ܕܫܘܒܚܐ. ܒܬܘܠܬܐ ܕܟܝܬܐ. ܫܘܒܗܪܐ ܕܢܫ̈ܐ. ܬܪܥܐ ܕܚܝ̈ܐ. ܝܡܐ ܕܒܝܬ ܓܘܣܐ. ܟܠܝܠܐ ܠܐ ܡܬܚܪܒܢܐ. ܝܡܐ ܕܩܕܝܫ̈ܐ. ܝܡܐ ܕܡܠܬܐ ܡܓܘܫܡܢܐ. ܝܡܐ ܕܡܪܝܐ. ܟܐܦܐ ܛܝܡܢܐ. ܓܢܬܐ ܕܒܘܣܡܐ. ܝܡܐ ܕܛܝܒܘܬܐ. ܬܪܥܐ ܕܚܕܘܬܐ. ܩܕܝܠܐ ܕܦܪܕܝܣܐ. ܫܘܒܚܐ ܕܒܬܘܠܬ̈ܐ. ܘܫܪܟܐ ܕܫܡܢ̈ܐ ܘܫܘܡܗ̈ܐ. ܨܠܘܬܐ ܕܐܗܐ ܝܡܐ ܒܬܘܠܬܐ ܘܩܕܝܫܬܐ، ܘܠܥܠܡ ܒܬܘܠܬܐ ܘܩܕܝܫܬܐ، ܫܪܝ ܓܘ ܒܬܘ̈ܬܐ ܕܟܠ ܚܕ ܫܡܥܢܐ ܡܗܘܡܢܐ. ܐܡܝܢ. ܡܝܩܪܢܘܟܘܢ ܡܫܡܫܢܐ ܝܘܣܦ، ܡܫܡܫܢܐ ܕܢܝܐܝܠ ܢܘܪܘ.